ܫܠܡܐ ܥܠܘܟܘܢ ܝܠܘܦ̈ܢ ܚܒܝܒ̈ܐ. ܪܒܢ ܚܕܐ ܚܕܐ ܓܗܐ ܐܚܪܬܐ ܬܦܝܩ ܠܝ ܒܝܘܟܘܢ ܓܘ ܕܪܫܐ ܕܡܪܢܝܘܬܐ ܣܕܪܐ ܫܬܝܬܝܐ. ܡܠܘܐܢ ܩܐ ܐܕܝܘܡ ܝܘܡܐ ܝܠܗ ܡܦܠܚܬܐ ܕܩܢܘܢ̈ܐ. ܡܨܝܬܘܢ ܚܙܝܬܘܢ ܗܘ ܡܠܘܐܐ ܓܘ ܦܐܬܐ ܕ154، ܦܣܘܩܐ ܕ7. ܡܫܪܚ ܡܠܘܐܢ. ܐܝܟ ܕܐܡܝܪܝ ܩܐܠܘܟܘܢ، ܚܙܝܬܘܢ ܓܘ ܦܐܬܐ ܕ157. ܡܦܠܚܬܐ ܕܩܢܘܢ̈ܐ ܠܗܕܟܐ ܡܠܘܐܐ، ܗܕܟܐ ܫܘܐܠ̈ܐ ܩܐ ܫܪܝܬܝܗܝ ܣܢܝܩܚ ܩܕ ܝܠܦܚ ܠܩܢܘܢ̈ܐ ܕܝܗܝ ܩܕܡܝ̈ܐ. ܡܫܪܚ ܒܗܘ ܛܘܦܣܐ ܩܕܡܝܐ. ܒܐܡܪܐ ܝܠܗ: ܡܛܐ ܝܘܪܟܐ ܕܓܫܪܐ ܕܡܠܟܐ ܦܗܕ ܕܡܡܛܐ ܒܝܠ ܣܥܘܕܝܐ ܘܒܚܪܝܢ 24,500 ܡܬܪ̈ܐ، ܒܥܝ ܪܡܣܢ ܕܦܝܕ ܠܗ ܒܕܪܟܬܐ ܒܣܘܪܗܒܐ ܕ500 ܡܬܪ̈ܐ ܓܘ دقيقة. ܟܡܐ دقيقة ܒܬ ܥܪܩܠ ܒܦܝܕܬܐ ܠܓܫܪܐ؟ ܫܘܐܠܢ ܛܠܒܐ ܝܠܗ. ܐܝܬܠܢ ܬܪܝ ܡܕܝܢܬ̈ܐ. ܐܝܬ ܚܕ ܓܫܪܐ ܡܡܛܐ ܒܝܠ ܕܐܢܝ ܬܪܝ ܡܕܝܢܬ̈ܐ. ܝܘܪܟܐ ܕܐܗܐ ܓܫܪܐ ܝܠܗ 24,500 ܡܬܪ̈ܐ. ܝܘܪܟܐ ܕܐܗܐ ܓܫܪܐ ܡܡܛܐ ܒܝܠ ܕܐܢܝ ܬܪܝ ܡܕܝܢܬ̈ܐ. ܒܥܝ ܪܡܣܢ ܕܦܝܕ ܠܗ ܒܕܪܟܬܐ ܒܣܘܪܗܒܐ 500 ܡܬܪ̈ܐ ܓܘ دقيقة. ܝܥܢܝ ܐܢ ܐܡܪ ܪܡܣܢ ܒܥܝ ܦܝܕ ܠܗ ܐܗܐ ܓܫܪܐ ܒܕܪܟܬܐ ܒܣܘܪܗܒܐ، ܝܥܢܝ ܐܝܐ ܕܪܟܬܐ ܚܫܐ ܝܠܗ ܒܣܘܪܗܒܐ ܡܢ ܕܗܝ ܡܕܝܢܬܐ ܠܗܝ ܡܕܝܢܬܐ 500 ܡܬܪ̈ܐ. ܟܠ دقيقة. ܝܥܢܝ ܟܠ دقيقة ܐܝܐ ܕܪܟܬܐ ܓܘܓܐ ܝܠܗ 500 ܡܬܪ̈ܐ. ܟܠ دقيقة. ܠܐܟܐ ܛܠܒܐ ܝܠܗ ܡܢܢ، ܘܠܐ ܒܐܡܪܐ ܐܢܝ 24,500 ܡܬܪ̈ܐ ܓܘ ܟܡܐ دقيقة ܦܝܕ ܠܗܝ؟ ܓܘ ܟܡܐ دقيقة ܦܝܕ ܠܗܝ؟ ܠܐܟܐ ܡܦܠܚܚ ܩܢܘܢܐ، ܩܢܘܢܐ ܝܠܗ ܕܪܚܩܘܬܐ. ܩܢܘܢܐ ܕܪܚܩܘܬܐ. ܪܚܩܘܬܐ ܫܘܐ ܣܘܪܗܒܐ ܒܝܬ ܙܒܢܐ. ܐܘܐ ܝܠܗ ܩܢܘܢܐ ܕܪܚܩܘܬܐ، ܘܐܘܐ ܛܠܝܒܐ ܝܠܗ ܡܢܘܟܘܢ ܩܕ ܚܦܝܙܘܬܘܢ ܠܗ ܒܠܒܘܟܘܢ، ܩܕ ܝܕܥܘܬܘܢ ܠܗ، ܝܠܦܘܬܘܢ ܠܗ ܡܢ ܠܒܘܟܘܢ ܐܘܐ ܩܢܘܢܐ. ܪܚܩܘܬܐ ܫܘܐ ܣܘܪܗܒܐ ܒܝܬ ܙܒܢܐ. ܠܐܟܐ ܐܝܬܠܢ ܬܠܬܐ ܣܓ̈ܐ، ܚܕ، ܬܪܝ، ܬܠܬܐ. ܐܢ ܬܪܝ ܡܢܝܗܝ ܩܡ ܝܕܥܚ ܠܗܝ، ܐܢ ܬܪܝ ܡܢ ܣܓ̈ܐ ܩܡ ܝܕܥܚ ܠܗܝ، ܐܗܐ ܬܠܬܐ ܪܒܐ ܣܢܝ ܝܠܗ ܩܕ ܝܕܥܚ ܠܗ. ܫܘܦܐ ܕܪܚܩܘܬܐ ܡܦܠܚܚ ܪܝܫ ܣܘܪܗܒܐ ܣܡܟܬ ܒܝܬ ܙܒܢܐ ܝܠܗ ܙܝܢ. ܕܝܐ ܐܬܚ ܫܪܚ ܠܗ ܫܘܐܠܢ. ܪܚܩܘܬܐ ܕܐܗܐ ܓܫܪܐ ܝܠܗ 24,500 ܡܬܪ̈ܐ. ܟܬܒܚ ܠܗ ܫܘܦܐ ܕܪܚܩܘܬܐ. 24,500 ܫܘܐ ܣܘܪܗܒܐ ܐܝܬܠܢ 500 ܡܬܪ̈ܐ. ܣܒܒ ܐܘܐ ܛܪܝܐ ܗܘܐ ܒܣܘܪܗܒܐ ܕ500 ܡܬܪ̈ܐ. ܒܝܬ ܙܒܢܐ، ܐܟܐ ܛܠܒܐ ܝܠܗ ܡܢܢ ܙܒܢܐ، ܝܥܢܝ ܝܠܗ ܬܠܝܩܐ. ܙܒܢܐ ܝܠܗ ܬܠܝܩܐ، ܐܚܢܝ ܦܠܛܚ ܠܗ، ܙܒܢܐ ܝܠܗ ܬܠܝܩܐ. ܕܝܐ ܦܝܫܬܐ ܛܠܢ ܬܩܘܠܬܐ، ܬܩܘܠܬܐ ܕܥܘܦܦܐ، ܬܩܘܠܬܐ ܕܥܘܦܦܐ. 24,500 ܫܘܐ 500 ܒܝܬ ܙܒܢܐ. ܒܠܟܐ ܐܬܐ ܠܗ ܠܒܠܘܟܘܢ ܓܘ ܡܠܘܐܐ ܕܩܕܡ ܥܕܢܐ، ܐܡܝܪܢ ܩܐܠܘܟܘܢ ܬܩܠܝܬ̈ܐ ܕܥܘܦܦܐ ܐܝܬܠܢ ܕܝܠܝܬܐ ܕܦܠܝܓܘܬܐ ܓܘܝܗܝ. ܝܥܢܝ ܡܙܝܕܚ ܦܠܝܓܘܬܐ، ܘܗܘ ܡܢܝܢܐ ܕܝܠܗ ܡܢ ܡܫܚܠܦܢܐ ܠܬܪܝܢ ܡܪ̈ܙܢܐ ܕܬܩܠܬܐ. ܡܙܝܕܚ 500 ܠܬܪܝܢ ܡܪ̈ܙܢܐ، 524 ܦܠܚ 500، ܘܠܐܟܐ ܙܐ ܡܙܝܕܚ ܦܠܚ ܘ500. ܠܐܟܐ ܐܝܬܠܢ 500 ܥܠ 500 ܒܝܙܝ ܦܐܫ ܚܕ. ܙܝܢ، ܦܝܫܐ ܒܓܢܗ ܕܝܗ ܣܘܪܗ، ܙܒܢܐ. ܙܒܢܐ ܫܘܐ، ܘܐܝܐ ܐܝܬܠܢ 524 ܦܠܚ 500، ܝܬܚ ܝܥܒܕܚ ܠܗ ܦܠܚ ܪܚܬܐ. 524 ܦܠܚ 500. ܓܘ ܦܠܝܓܘܬܐ ܣܝܦܪ̈ܐ ܐܙܠܝ ܡܢ ܣܝܦܪ̈ܐ، ܝܥܢܝ ܐܝܬܠܢ ܐܢܝ ܬܪܝ ܣܝܦܪ̈ܐ، ܫܩܠܚ ܠܗ ܡܢ ܕܐܢܝ ܬܪܝ ܣܝܦܪ̈ܐ، ܦܝܫܐ ܠܢ 245 ܦܠܚ 5. ܒܫܪܚ 24، ܝܥܢܝ 2 ܦܠܚ 5 ܠܐ ܗܘܝܐ، 24 ܦܠܚ 5، ܐܝܒܗ 4، 4 ܒܝܕ 5، 20، ܒܨܪ، 4 ܒܨܪ 0، 4، ܐܟܐ ܐܝܬܠܢ 0، 5 ܨܠܝܐ، 45 ܦܠܚ 5 ܝܠܗ 9، 9 ܒܝܕ 5، 45. ܦܠܛܐ ܝܠܗ 49. 49 دقيقة. ܝܥܢܝ ܡܐܪܩܠ ܪܡܣܢ ܩܐ ܦܝܬܬܐ ܕܐܗܐ ܓܫܪܐ، ܐܢ ܗܘܐ ܛܪܝܐ ܒܣܘܪܗܒܐ ܕ500 ܡܬܪ̈ܐ، 49 دقيقة. ܡܐܪܩܠ 49 دقيقة. ܐܙܚ ܕܝܗ ܠܚܕ ܛܘܦܣܐ ܐܚܪܢܐ، ܗܪ ܗܘ ܡܠܘܐܐ ܘܗܪ ܗܘ ܩܢܘܢܐ ܡܦܠܚܚ. ܛܘܦܣܐ ܕܬܠܬܐ ܒܐܡܪܐ ܝܠܗ: ܚܫܘܒ ܕܪܡܣܢ ܒܠܝܓ ܠܗ ܒܦܝܬܬܐ ܕܪܚܩܘܬܐ ܕ306 ܟܝܠܘܡܬܪ̈ܐ ܘܦܠܓܐ ܒ5 ܫܥ̈ܐ. ܝܥܢܝ ܕܝܗ ܡܚܙܘܝܐ ܠܢ ܝܠܗ ܚܕ ܪܚܩܘܬܐ ܐܚܪܬܐ ܘܒܠܝܓ ܠܗ ܒܝܗ ܕܝܗ 5 ܫܥ̈ܐ. ܪܚܩܘܬܐ 306 ܘܦܠܓܐ ܟܝܠܘܡܬܪ̈ܐ ܒ5 ܫܥ̈ܐ، 5 ܫܥ̈ܐ. ܝܥܢܝ ܐܝ ܪܚܩܘܬܐ ܩܡ ܦܝܕ ܠܗ ܒ5 ܫܥ̈ܐ. ܠܐܟܐ ܗܘܠܗ ܒܐܡܪܐ ܣܘܪܗܒܐ ܕܝܗ ܟܡܐ ܗܘܐ، ܝܥܢܝ سرعة ܕܝܗ ܟܡܐ ܗܘܐ، ܟܡܐ ܝܗܘܐ ܛܪܝܐ ܕܩܡ ܦܝܕ ܠܗ ܐܝܐ ܪܚܩܘܬܐ. نفس ܩܢܘܢܐ ܡܦܠܚܚ، نفس ܩܢܘܢܐ ܡܦܠܚܚ. ܗܪ ܡܚ ܥܒܕܝ ܐܝܬܠܢ ܪܚܩܘܬܐ ܗܝܠܗ ܠܢ 306، ܪܚܩܘܬܐ 306 ܘܦܠܓܐ ܫܘܐ. ܣܘܪܗܒܐ ܗܘܠܗ ܬܠܝܩܬܐ، ܐܚܢܝ ܡܦܠܛܚ ܠܗ ܣܘܪܗܒܐ، ܗܪ ܟܬܒܚ ܣܡܟܬ ܫܘܦܐ ܕܝܗ ܒܝܬ ܙܒܢܐ ܗܘܠܗ ܗܝܠܗ ܠܢ 5 ܫܥ̈ܐ. 5 ܫܥ̈ܐ. ܠܐܟܐ ܐܝܬܠܢ 306 ܘܦܠܓܐ ܫܘܐ ܣܡܟܬ ܒܝܬ 5. ܝܠܗ ܬܩܘܠܬܐ ܕܥܘܦܦܐ، ܝܠܗ ܬܩܘܠܬܐ ܕܥܘܦܦܐ. ܓܘ ܬܩܠܝܬ̈ܐ ܕܥܘܦܦܐ ܐܡܝܪܢ ܡܦܠܚܚ ܕܝܠܝܘܬܐ ܕܦܠܚܬܐ، ܝܥܢܝ ܡܙܝܕܚ ܦܠܚ ܠܬܪܝܢܬܝܗܝ، ܬܪܝܢܬܝܗܝ ܡܪ̈ܙܢܐ، ܦܠܚ ܠܐܘܐ ܡܪܙܐ، ܘܐܘ ܡܢܝܢܐ ܕܝܠܗ ܡܢ ܡܫܚܠܦܢܐ، ܚܡܫܐ، ܐܦ ܠܐܟܐ ܡܙܝܕܚ ܦܠܚ، ܘܐܘ ܡܢܝܢܐ ܕܝܠܗ ܡܢ ܡܫܚܠܦܢܐ، ܚܡܫܐ ܥܠ ܚܡܫܐ ܦܝܫܐ ܝܠܗ ܚܕ ܐܦ ܐܙܐ، ܣܡܟܬ ܦܝܫܠܗ ܒܓܢܗ ܕܝܗ، ܘܫܘܐ، ܐܝܬܠܢ 306 ܦܠܚ ܚܡܫܐ. ܗܕܟ ܥܒܕܚ ܠܗ ܦܠܚ ܝܪܝܟܬܐ. ܬܠܬܐ ܦܠܚ ܚܡܫܐ ܠܐ ܗܘܝܐ، 30 ܦܠܚ ܚܡܫܐ. ܐܝܒܗ ܐܫܬܐ، ܐܫܬܐ ܒܝܬ ܚܡܫܐ، 30. ܐܫܬܐ ܨܠܝܐ. ܐܡܪܝ ܩܐܠܘܟܘܢ ܐܘ ܡܢܝܢܐ ܕܡܨܠܚ ܠܗ، ܐܘ ܡܢܝܢܐ ܕܡܨܠܚ ܠܗ لازم ܥܒܕܚ ܠܗ ܦܠܚ. ܘܚܕܐ ܓܗܐ ܐܚܪܬܐ ܒܬ ܬܢܢ ܩܐܠܘܟܘܢ ܠܐ ܗܘܝܐ ܡܨܠܚ ܬܪܝ ܡܢܝܢ̈ܐ ܡܢ ܚܕܕܐ. ܐܝܐ ܝܠܗ غلطة. ܚܕ ܡܢܝܢܐ ܡܨܠܚ ܠܗ، ܐܘ ܡܢܝܢܐ ܕܡܨܠܚ ܠܗ لازم ܥܒܕܚ ܠܗ ܦܠܚ. ܠܐ ܗܘܝܐ ܡܨܠܚ ܬܪܝ ܡܢܝܢ̈ܐ ܡܢ ܚܕܕܐ. ܐܫܬܐ ܦܠܚ ܚܡܫܐ، ܐܝܒܗ ܚܕ، ܚܕ ܒܝܬ ܚܡܫܐ، ܚܡܫܐ، ܒܥܒܕܚ ܒܨܪ، ܐܫܬܐ ܒܨܪ ܚܡܫܐ، ܚܕ. ܡܛܐ ܠܢ ܠܦܪܘܫܐ. ܐܝܓܗ ܕܡܛܚ ܠܦܪܘܫܐ ܓܘ ܦܠܝܚܘܬܐ ܕܡܢܝܢ̈ܐ ܥܣܝܪ̈ܝܐ، ܦܪܘܫܐ ܒܐܣܩ، ܚܡܫܐ ܡܨܠܚ ܠܗ، ܦܝܫܠܗ 15، 15 ܦܠܚ ܚܡܫܐ، ܝܠܗ ܬܠܬܐ، ܬܠܬܐ ܒܝܬ ܚܡܫܐ، 15. ܦܠܛܐ ܝܠܗ 61، ܘ3 ܡܢ 10. ܣܘܪܗܒܐ ܕܝܗ ܝܗܘܐ 61.3 ܟܝܠܘ ܡܬܪ̈ܐ ܓܘ ܫܥܬܐ. ܝܥܢܝ تقريبا ܟܠ ܫܥܬܐ ܪܡܣܢ ܦܐܬ 61 ܟܝܠܘ ܡܬܪܐ. ܩܘܪܒܐܝܬ ܦܐܬ 61 ܟܝܠܘ ܡܬܪܐ ܘ3 ܡܢ 10. ܝܠܘܦܢ ܚܒܝܒ̈ܐ ܕܝܝ، ܒܐܙܠܚ ܫܩܠܚ ܚܕ ܩܢܘܢܐ ܐܚܪܢܐ. ܐܘܐ ܩܢܘܢܐ ܡܦܠܚܝ ܠܗ ܩܐ ܡܫܚܠܦܬܐ ܕܕܪܓܐ ܕܚܡܝܡܘܬܐ ܡܢ ܐܡܝܬܐ ܠFahrenheit. ܡܢ ܐܡܝܬܐ ܠFahrenheit. ܡܨܥܝܐ ܓܘܢܝܐ ܠܕܪܓܐ ܕܚܡܝܡܘܬܐ ܓܘ ܥܝܪܩ ܝܠܗ ܩܘܪܒܐ 35 ܕܪ̈ܓܐ ܐܡܝ̈ܐ. ܡܨܬ ܫܚܠܦܬ ܡܢ ܕܪܓܐ ܐܡܝܬܐ ܠܕܪܓܐ ܕFahrenheit ܡܦܠܚܬܐ ܕܩܢܘܢܐ ܕܐܬܐ. ܝܥܢܝ ܐܢ ܐܝܬܠܢ ܕܪܓܐ ܕܚܡܝܡܘܬܐ ܓܘ ܥܝܪܩ ܗܘܝܐ ܡܛܝܬܐ ܠ35 ܐܡܝ̈ܐ، ܐܝܐ ܕܪܓܐ ܕܚܡܝܡܘܬܐ ܐܚܢܝ ܡܨܚ ܡܫܚܠܦܚ ܠܗ ܠFahrenheit ܒܐܘܪܚܐ ܕܚܕ ܩܢܘܢܐ ܕܝܗ ܟܬܒܢ ܩܐܠܘܟܘܢ. ܓܘ ܥܝܪܩ ܡܦܠܚܚ ܕܪܓܐ ܕܚܡܝܡܘܬܐ ܐܡܝܬܐ. ܒܣ ܓܘ ܐܬܪ̈ܘܬܐ ܐܚܪ̈ܢܐ، ܪܒܐ ܐܬܪ̈ܘܬܐ ܐܚܪ̈ܢܐ ܡܦܠܚܝ ܕܪܓܐ ܕFahrenheit. ܕܪܓܐ ܕFahrenheit. ܩܢܘܢܐ ܐܝܬܠܢ Fahrenheit ܫܘܐ 9 ܥܠ 5 ܣܡܟܬ ܝܬܪ 32. ܐܘܐ ܝܠܗ ܩܢܘܢܐ ܕFahrenheit، ܩܕ ܡܫܚܠܦܢ ܕܪܓܐ ܕܚܡܝܡܘܬܐ ܡܢ ܐܡܝܬܐ ܥܒܕܢ Fahrenheit، ܘܐܘܐ ܩܢܘܢܐ ܛܠܝܒܐ ܝܠܗ ܡܢܘܟܘܢ ܩܐ ܝܠܦܬܐ ܕܝܗ، ܝܠܗ ܩܐ حفظ، ܩܕ ܝܕܥܝܬܘܢ ܗܘܐ ܗܡܫܐ ܠܒܠܘܟܘܢ. ܠܐܟܐ ܗܘܠܗ ܗܝܠܠܢ ܕܪܓܐ ܕܚܡܝܡܘܬܐ ܝܠܗ 35. 35 ܕܪܓܐ ܐܡܝܬܐ. ܛܠܒܐ ܝܠܗ ܡܢܝ ܡܫܚܠܦܢ ܠFahrenheit. ܝܥܢܝ ܐܝܐ 35 ܡܫܚܠܦܢ ܠܗ ܠFahrenheit، ܚܙܚ ܟܡܐ ܦܝܫܐ. ܡܢܕܝ ܩܕܡܝܐ، ܩܢܘܢܐ ܟܬܒܢ ܠܗ Fahrenheit ܫܘܐ 9 ܥܠ 5 ܣܡܟܬ ܝܬܪ 32. 9 ܥܠ 5 ܣܡܟܬ ܝܬܪ 32. ܕܝܗ ܐܬܢ Fahrenheit ܫܘܐ ܩܫܬܐ 9 ܥܠ 5. ܕܠܐ ܢܫܝܬܘܢ 9 ܥܠ 5 ܣܡܟܬ، ܠܐܟܐ ܐܝܬܠܢ ܥܘܦܦܐ، ܝܥܢܝ ܒܝܬ. ܝܐܡܪܢ ܒܝܬ ܣܡܟܬ، ܟܡܐ ܝܠܗ ܗܝܠܠܢ؟ ܝܠܗ 35. ܕܘܪܢ ܩܫܬܐ ܝܬܪ 32. ܕܝܗ ܐܝܬܠܢ ܥܘܦܦܐ ܒܝܬ ܘܐܝܬܠܢ ܝܬܪ. ܕܝܠܝܬܐ ܕܣܕܪܬܐ ܕܥܡܠܝܬ̈ܐ، ܣܕܪܬܐ ܕܥܡܠܝܬ̈ܐ ܐܡܝܪܢ ܐܝ ܥܡܠܝܬܐ ܒܝܥܒܕܚ ܩܕܡܝܐ ܐܕܝܠܗ ܓܘ ܩܫܬܐ. ܒܝܥܒܕܚ ܐܝ ܥܡܠܝܬܐ ܩܕܡܝܐ ܐܕܝܠܗ ܓܘ ܩܫܬܐ. ܓܘ ܩܫܬܐ ܐܝܬܠܢ ܥܘܦܦܐ. ܠܐܟܐ ܐܝܬܠܢ 9 ܥܠ 5 ܒܝܬ 35، ܐܝܬܠܢ ܓܕܡܬܐ، ܝܐܡܪܚ ܠܗ اختصار، ܝܥܒܕܚ ܠܗ ܒܘܫ ܦܫܝܛܐ، ܡܢܝܢܐ ܝܥܒܕܚ ܠܗ ܒܘܫ ܣܢܝ، ܥܠ 5، 1 ܥܠ 5، 7. ܕܝܗ ܐܝܬܠܢ 9 ܒܝܬ 7. 9 ܒܝܬ 7، 63 ܝܬܪ 32. Fahrenheit ܫܘܐ 3 ܒܝܬ، 3 ܝܬܪ 2 5، ܘ6 ܝܬܪ 3 9، ܦܝܫܐ 95 ܕܪܓܐ Fahrenheit. ܝܥܢܝ ܕܝܗ ܕܪܓܐ ܕܚܡܝܡܘܬܐ ܓܘ ܥܝܪܩ ܝܗܘܐ 35، ܡܫܘܚܠܦܐ ܠܢ ܠFahrenheit ܦܝܫܠܗ 95. 95 ܕܪܓܐ. ܐܝܐ ܐܢ ܡܫܚܠܦܚ ܡܢ ܐܡܝ̈ܐ ܠFahrenheit، ܐܝܬܠܢ ܗܦܟܐ ܕܝܗ، ܝܥܢܝ عكس ܕܝܗ. ܐܢ ܗܘܬܠܢ Fahrenheit، ܒܥܝܢ ܡܫܚܠܦܢ ܠܗ ܠܐܡܝܬܐ. ܐܢ ܗܘܬܠܢ Fahrenheit، ܒܥܝܢ ܡܫܚܠܦܢ ܠܗ ܠܐܡܝܬܐ. ܐܦ ܐܝܐ ܐܝܬܠܗ ܚܕ ܩܢܘܢܐ ܐܚܪܢܐ. ܣܡܟܬ ܫܘܐ 5 ܠ9 ܒܝܬ Fahrenheit ܒܨܪ 32. ܐܘܐ ܐܢ ܗܘܬܠܢ ܐܡܝܬܐ ܒܥܝܢ ܡܫܚܠܦܢ ܠܗ ܠFahrenheit. ܠܐܟܐ ܡܛܐ ܕܪܓܐ ܕܚܡܝܡܘܬܐ ܓܘ ܚܕܟܡܐ ܡܢ ܡܕܝܢܬ̈ܐ ܒܩܝܛܐ ܠ120 Fahrenheit. ܝܥܢܝ ܠܐܟܐ ܐܢ ܡܛܝܐ ܕܪܓܐ ܕܚܡܝܡܘܬܐ ܓܘ ܚܕܟܡܐ ܡܕܝܢܬ̈ܐ ܓܘ ܥܝܪܩ ܠ120 ܕܪܓܐ Fahrenheit. 120 Fahrenheit. ܐܝܐ لازم ܫܚܠܦܢ ܠܗ ܠܐܡܝܬܐ. ܕܪܓܐ ܐܡܝܬܐ. ܫܚܠܦܢ ܠܗ ܠܕܪܓܐ ܐܡܝܬܐ، ܡܦܠܚܢ ܗܕܟܐ ܩܢܘܢܐ. ܣܡܟܬ ܫܘܐ 5 ܠ9 ܒܝܬ، ܦܬܚܢ ܩܫܬܐ، Fahrenheit ܦܐ ܒܨܪ 32. ܟܬܒܢ ܠܗ ܡܢܕܝ ܩܕܡܝܐ ܩܢܘܢܐ. ܣܡܟܬ ܫܘܐ 5 ܠ9 ܒܝܬ Fahrenheit ܒܨܪ 32. ܕܝܐ ܒܐܬܢ، ܣܡܟܬ ܝܠܗ ܬܠܝܩܬܐ، ܣܒܒ ܐܚܢܝ ܒܐܚܢ ܦܠܛܚ ܠܗ. ܫܘܐ 5 ܠ9 ܒܝܬ. ܟܡܐ ܝܠܗ ܗܝܠܢ Fahrenheit؟ ܗܝܠܢ ܝܠܗ 120، ܒܨܪ 32. ܐܢ ܚܝܪܚ ܠܐܟܐ ܝܠܘܦܢ ܚܒܝܒ̈ܐ، ܐܝܬܠܢ ܒܝܬ ܘܐܝܬܠܢ ܒܨܪ. ܒܣ ܒܨܪ ܐܝܬܠܢ ܓܘ ܩܫܬܐ. ܐܚܢܝ ܗܡܫܐ ܝܐܡܪܚ، ܥܘܦܦܐ ܝܠܗ ܒܘܫ ܚܝܠܢܐ. ܥܡܠܝܬܐ ܕܥܘܦܦܐ ܝܠܗ ܒܘܫ ܚܝܠܢܬܐ ܡܢ ܝܬܪ ܡܢ ܒܨܪ. ܒܣ ܒܨܪ ܗܘܢ ܕܪܝ ܠܗ ܓܘ ܩܫܬܐ. ܐܝܐ ܒܥܒܕܚ ܐܝ ܩܕܡܝܐ، ܝܥܢܝ ܠܐ ܥܒܕܚ ܒܝܬ. ܐܝ ܥܡܠܝܬܐ ܬܘܝܐ ܓܘ ܩܫܬܐ، ܐܝܐ ܒܥܒܕܚ ܩܕܡܝܐ. ܐܝܬܠܢ 120 ܒܨܪ 33 ܝܠܗ 88. ܒܝܬ 5 ܥܠ 9. ܕܝܐ ܐܝܬܠܢ 5 ܥܠ 9 ܒܝܬ 88. ܓܕܡܬܐ ܠܝܬܠܢ ܒܝܠ 9 ܘ88. ܓܘ ܥܘܦܦܐ ܕܬܘܪ̈ܐ، ܓܘ ܥܘܦܦܐ ܕܬܘܪ̈ܐ ܡܢܝܢܐ ܥܠܝܐ ܒܝܬ ܡܢܝܢܐ ܥܠܝܐ، ܡܢܝܢܐ ܬܚܬܝܐ ܒܝܬ ܡܢܝܢܐ ܬܚܬܝܐ. ܐܝܬܠܢ 5 ܒܝܬ 88. 5 ܒ8، 40، 0، 4 ܒܐܝܕܐ، 5 ܒ8، 44، 44، 440 ܥܠ 9. ܒܝܬܚ ܥܒܕܚ ܠܗ ܦܠܓ ܪܚܬܐ. 440 ܥܠ 9. 440 ܥܠ ܦܠܓ 9، 4 ܦܠܓ 9 ܠܐ ܗܘܝܐ، 44 ܦܠܓ 9 ܝܠܗ 4، 4 ܒܝܬ 9، 36. ܐܝܬܠܢ ܠܐܟܐ ܒܨܪ، 4 ܒܨܪ 6 ܠܐ ܗܘܝܐ، ܒܫܩܠܚ ܡܢ 4 ܦܝܫܐ 3، 14 ܦܠܓ 6، ܒܨܪ 6 8، 0 ܨܠܐ، 8 ܦܠܓ 9 ܝܠܗ 8، 8 ܒܝܬ 9، 72. ܥܒܕܚ ܠܗ ܒܨܪ، 8 ܒܨܪ 72 ܝܠܗ 8. ܦܝܫܠܗ ܠܐܟܐ 8. ܡܘ ܒܥܒܕܚ ܒܐܝܐ ܥܕܢܐ؟ ܝܡܨܚ ܡܙܝܕܚ ܠܐܟܐ 0. ܐܝܓܗ ܕܡܙܝܕܚ ܠܐܟܐ 0، ܐܟܐ ܡܬܚ ܦܪܘܫܐ. 8 ܦܠܓ 9 ܝܠܗ ܗܪ 8، 8 ܒܝܬ 9، 72. ܘܗܠ ܠܐܟܐ ܡܨܚ ܟܠܚ. ܩܡܘܕܝ؟ ܣܒܒ ܐܘܐ ܡܢܝܢܐ ܝܠܗ ܡܢܝܢܐ ܕܘܪܬܢܝܐ. ܝܠܗ ܡܢܝܢܐ ܕܘܪܬܢܝܐ. ܝܐܡܪܝ ܠܗ عدد دوري. ܗܪ ܟܡܐ ܕܡܙܝܕܚ ܗܪ ܦܠܛܐ ܠܢ ܗܕܟܐ. ܦܐ ܠܐܟܐ ܦܠܛܐ ܝܠܗ 48 ܘ8 ܕܪܓܐ ܡܐܝܐ. ܝܥܢܝ ܐܢ 120 ܡܫܚܠܦܚ ܠܗܝ ܠܡܐܝܐ، ܦܠܛܐ ܠܢ 48.8%. ܐܝܬܠܢ ܕܘܪܫܐ ܓܘ ܦܬܐ ܕܘܪܫܐ ܡܨܘܒܐ ܦܬܐ ܕ156. ܡܦܠܚ ܠܩܢܘܢܐ. ܪܚܩܘܬܐ ܫܘܐ ܣܘܪܗܒܐ ܒܝܬ ܙܒܢܐ. ܛܠܒܐ ܝܠܗ ܡܢܢ ܓܘ ܕܐܘܐ ܫܘܐܠܐ ܡܦܠܚܬܐ ܕܐܘܐ ܩܢܘܢܐ، ܪܚܩܘܬܐ ܫܘܐ ܣܘܪܗܒܐ ܒܝܬ ܙܒܢܐ ܕܬܡܡܬ. ܪܚܩܘܬܐ ܘܠܗ ܗܝܠܢ ܡܬܪܐ، ܣܘܪܗܒܐ ܗܘܠܗ ܗܝܠܗ ܠܢ 22 ܡܬܪ̈ܐ دقيقة. ܘܙܒܢܐ ܗܝܠܗ ܠܢ ܝܠܗ 4 دقيقة. ܛܠܒܐ ܝܠܗ ܡܢܢ ܫܪܚ ܠܗ ܗܕܟܐ ܫܘܐܠܐ، ܡܦܠܚܬܐ ܕܐܘܐ ܩܢܘܢܐ، ܡܦܠܚܚ ܩܢܘܢܐ ܟܬܝܒܚ ܠܗ، ܪܚܩܘܬܐ ܫܘܐ ܣܘܪܗܒܐ ܒܝܬ ܙܒܢܐ. ܝܬܚ، ܠܐܟܐ ܪܚܩܘܬܐ ܝܠܗ ܬܠܝܩܐ، ܐܘܐ ܝܠܗ ܛܠܒܐ ܡܢܢ ܐܚܢܝ ܕܡܦܠܛܚ ܪܚܩܘܬܐ. ܦܝܫܐ ܪܡܚ ܓܢܐ ܕܝܗ ܪܝܫ ܪܚܩܘܬܐ ܫܘܐ ܣܘܪܗܒܐ ܗܘܠܗ ܗܝܠܗ ܠܢ 22 ܡܬܪ̈ܐ ܓܘ دقيقة. ܒܝܬ ܙܒܢܐ ܝܠܗ 4، ܘܫܪܚ ܠܗ ܐܘܐ ܝܠܗ ܒܝܬ ܪܚܩܘܬܐ ܫܘܐ 2 ܒܝܬ 4، 8، 2 ܒܝܬ 4، 8، 88، ܪܚܩܘܬܐ ܝܠܗ 88 ܡܬܪ̈ܐ. ܐܝܬܠܢ ܚܕ ܫܘܐܠܐ ܐܚܪܢܐ. ܗܝܠܢ ܝܠܗ ܪܚܩܘܬܐ ܫܘܐ 100 ܟܝܠܘܡܬܪ̈ܐ، ܣܘܪܗܒܐ ܫܘܐ ܝܠܗ ܬܠܝܩܐ، ܘܙܒܢܐ 5 ܫܥ̈ܐ. ܛܠܒܐ ܝܠܗ ܡܢܢ ܡܦܠܚܚ ܐܘܐ ܩܢܘܢܐ، ܪܚܩܘܬܐ ܫܘܐ ܣܘܪܗܒܐ ܒܝܬ ܙܒܢܐ. ܪܚܩܘܬܐ ܗܘܠܗ ܗܝܠܗ ܠܢ 100، ܫܘܐ ܣܘܪܗܒܐ ܝܠܗ ܬܠܝܩܐ، ܒܝܬ ܙܒܢܐ ܝܠܗ 5. ܡܚܕ ܚܙܝܐ ܠܐܟܐ، ܐܝܐ ܬܩܘܠܬܐ ܝܠܗ ܬܩܘܠܬܐ ܕܥܘܦܦܐ، ܕܝܠܝܬܐ ܕܦܠܝܓܘܬܐ ܡܦܠܚܚ ܓܘܗ ܕܝܗ، ܒܡܙܝܕܬܐ ܕܡܢܝܢܐ ܕܝܠܗ ܡܢ ܡܫܚܠܦܢܐ ܘܦܠܚ ܠܬܪܝ ܡܪ̈ܙܢܐ. ܐܝܬܠܢ ܦܠܚ 5، ܐܦ ܠܐܟܐ ܦܠܚ 5. 5 ܡܢ 5 ܦܝܫܐ ܚܕ ܐܙܐ، ܣܡܟܬ ܫܘܐ، ܘ100 ܦܠܚ 5 ܝܠܗ 20. ܝܥܢܝ ܠܐܟܐ ܣܘܪܗܒܐ ܝܗܘܐ 20 ܟܝܠܘܡܬܪ̈ܐ ܓܘ ܫܥܬܐ. ܘܗܠ ܐܟܐ ܝܠܘܦܢ ܚܒܝܒ̈ܐ ܦܪܩܐ ܝܠܗ ܐܗܐ ܕܪܫܐ، ܗܠ ܬܦܩܚ ܒܝܘܟܘܢ ܓܘ ܕܪܫܐ ܚܕܬܐ، ܦܘܫܘܢ ܒܫܝܢܐ ܘܗܘܝܬܘܢ ܒܣܝܡ̈ܐ ܪܒܐ.